ະຫວັດດີຄ່ະ, ສຸພາວະດີ ຫຼັກໝັ້ນ ຫຼື ຄູມອດ ເປັນໜຶ່ງໃນຜູ້ນຳສູງສຸດຂອງທີມ D2P ທີມອອນລາຍອັນດັບໜຶ່ງຂອງທຸລະກິດ PayAll. ສຳລັບຄລິບນີ້, ຄູມອດຊິມາແນະນຳຂັ້ນຕອນການສະໝັກສະມາຊິກ PayAll ຕຳແໜ່ງ Member 350 ບາດຄ່ະ. ເຂົ້າໄປທີ່ແອັບພລິເຄຊັນ PayAll ກົດຄຳວ່າສະມາຊິກຄ່ະ. ແລ້ວກໍກົດທີ່ຄຳວ່າເຂົ້າສູ່ລະບົບ. ໃສ່ເບີໂທລະສັບ ຫຼື ລະຫັດສະມາຊິກ ແລ້ວກໍພາສເວີດຂອງເຮົາຄ່ະ. ກົດທີ່ເມນູຊຸດສະໝັກໄດ້ເລີຍ. ຊິປາກົດໜ້າຕາ ແລ້ວກໍລາຍລະອຽດຂອງຊຸດສະໝັກຂຶ້ນມາ, ເຮົາກໍກົດຊື້ໄດ້ເລີຍຄ່ະ. ລະບຸຈຳນວນຊຸດສະໝັກທີ່ເຮົາຕ້ອງການຊື້ ແລ້ວກໍກົດຢືນຢັນ. ເລືອກວິທີການຮັບຊຸດສະໝັກ, ຊິມີໃຫ້ເລືອກຮັບທີ່ PayAll ແລ້ວກໍຈັດສົ່ງ. ເຮົາບໍ່ສະດວກທີ່ຊິຮັບເອງທີ່ບໍລິສັດ, ເຮົາກໍເລືອກຈັດສົ່ງຄ່ະ. ໃສ່ລາຍລະອຽດ ຊື່ ທີ່ຢູ່ ເບີໂທລະສັບຂອງຜູ້ຮັບຊຸດສະໝັກ ແລ້ວກໍກົດຢືນຢັນ. ເລືອກວິທີການໂອນເງິນ, ເຮົາກໍເລືອກໂອນເງິນຜ່ານທະນາຄານ. ຕວດສອບຊື່ ທີ່ຢູ່ ຜູ້ຮັບຊຸດສະໝັກ ແລ້ວກໍກົດຢືນຢັນຄ່ະ. ໃສ່ພາສເວີດຂອງເຮົາອີກເທື່ອໜຶ່ງ ແລ້ວກໍກົດຢືນຢັນ. ເລືອກທະນາຄານເພື່ອໂອນເງິນ ແລ້ວເຮົາກໍໂອນເງິນເຂົ້າບັນຊີທະນາຄານຂອງ PayAll ຈຳນວນ 350 ບາດ ທໍ່ກັບຈຳນວນຄ່າຊຸດສະໝັກນັ້ນ. ຈາກນັ້ນລະບຸລາຍລະອຽດການໂອນເງິນ ໃສ່ລົງໃນຊ່ອງຕາມທີ່ກຳນົດ ພ້ອມກົດແນບຫຼັກຖານໄປຄ່ະ. ເລືອກການແນບສະລິບຈາກແກລເລີຣີ ຫຼື ຈາກກ້ອງມືຖື ແລ້ວກໍກົດແນບສະລິບໄປ. ຈາກນັ້ນໄປເບິ່ງທີ່ປະຫວັດການຊື້ຊຸດສະໝັກ, ຊິເຫັນລະຫັດພິນ 12 ຫຼັກ, ເຮົາກໍຄັດລອກພິນນັ້ນເພື່ອສະໝັກສະມາຊິກ, ຊຶ່ງພິນທີ່ຍັງບໍ່ໄດ້ໃຊ້ຊິເປັນສີຂຽວໆເດີ້ຄ່ະ. ເສັດແລ້ວ, ເຮົານຳລະຫັດພິນ 12 ຫຼັກທີ່ໄດ້ມາ ໄປໃສ່ລົງໃນຊ່ອງໃສ່ລະຫັດພິນ ແລ້ວກໍກົດຕົກລົງ ຫຼື ຢືນຢັນ. ລະບຸລາຍລະອຽດຂອງເຮົາລົງໃນຊ່ອງທີ່ມີເຄື່ອງໝາຍດອກຈັນອີກເທື່ອໜຶ່ງ ແລ້ວກໍກົດຢືນຢັນ. ຮອດຂັ້ນຕອນໃສ່ລະຫັດຜູ້ແນະນຳ, ເຮົາກໍໃສ່ລະຫັດທີ່ຂຶ້ນຕົ້ນດ້ວຍ TH ຫຼື ໃສ່ເບີໂທລະສັບຂອງຜູ້ແນະນຳກໍໄດ້ຄ່ະ. ຂັ້ນຕອນສຸດທ້າຍຄືຂັ້ນຕອນການຕວດສອບຂໍ້ມູນຜູ້ແນະນຳ. ຂັ້ນຕອນນີ້ສຳຄັນຫຼາຍເດີ້ຄ່ະ, ເພາະວ່າຖ້າເຮົາຕົກລົງໄປແລ້ວ, ເຮົາບໍ່ສາມາດຊິປ່ຽນແປງຜູ້ແນະນຳໄດ້ອີກ. ແຕ່ຖ້າເຮົາຕວດສອບຊື່ສະກຸນຂອງຜູ້ແນະນຳ, ໝັ້ນໃຈຄັກແລ້ວວ່າໃຊ້ຜູ້ນີ້ເປັນຜູ້ແນະນຳເຮົາ, ເຮົາກໍສາມາດກົດຕົກລົງໄດ້ເລີຍຄ່ະ. ພຽງຂັ້ນຕອນງ່າຍໆສ່ຳນີ້, ເຮົາກໍເປັນສະມາຊິກຕຳແໜ່ງ Member, ສາມາດຊື້ສິນຄ້າຂອງ PayAll, ສະສົມ PV ເພື່ອຂຶ້ນຕຳແໜ່ງຕ່າງໆ, ຮັບລາຍໄດ້ຕາມແຜນການຕະຫຼາດຂອງ PayAll ໄດ້ແລ້ວຄ່ະ. ຂໍໃຫ້ມີມືຖືພ້ອມອິນເຕີເນັດ, ຢູ່ໃສກໍສະໝັກຕາມຂັ້ນຕອນນີ້ໄດ້ແລ້ວຄ່ະ. ແຕ່ຖ້າມີມືຖືບໍ່ມີອິນເຕີເນັດ, ສະໝັກບໍ່ໄດ້. ຢ່າມາວ່າຄູມອດຕົວະເດີ້ຄ່ະ. ຖ້າເບິ່ງຄລິບນີ້ແລ້ວຖືກໃຈ, ກໍກົດໄລ້, ກົດຕິດຕາມໃຫ້ຄູມອດແດ່ເດີ້ຄ່ະ. ສະຫວັດດີຄ່ະ.